መርሐባ ብኩም ሓይሳም ሙተቅብላትና። እዚ ምን እሊ እንዴ አትሌና ክማ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ክማ ልሙድ ሰልፍ ክሉ አርእስ አክባር። 8 ማርስ አምዕል አዋልድ አንሳት እት አስመረ እብ ነያረት ዘከረት። ፈርዕ ውዛረት ተዕሊም አቅሊም ምግብ በራምጃቱ ቃየማ። ድድ ባልዒን ለቡ ጠማጥም እግል ኢልትነፈዕ ሐብረት ተህየባ። እት ማዳጋሽከር ዝያድ 600 ነፈር እብ ሕማም ኒፎም ሞተው። ግብለት ኮርያ ወአሜሪካ ተድሪብ ዐስከሪ ዋዳያ። ርኢስ ቻይና እት ደነግብ እሊ ወርሕ እሊ እት አውሮጳ ጀውለት እግል ልውዴ ቱ። ምን አርእስ አክባር፣ አክባር እብ ርሒቡ። 8 ማርስ እድንያይት አምዕል አዋልድ አንሳት ሰላም ፍገሪት ስሙድና ዐማር ፍሬ ካድምና እበ ትብል ስቅራት ዲብ አስመረ እብ ነያረት ዘከረት። እታ ዲብ ቃዐት ኤክስፖ ለገብአት ዐደት ርኢሰት ማሕበር ወጠን አዋልድ አንሳት ኤሪትርያ አሰይዳ ተኽአ ተስፋሚካኤል፣ ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ፣ ውዘራእ ወብዕዳም ሰብ ሰልጠት ሕኩመት እተ ክምሰሌሁመ ዲፕሎማሲን ወወካይል እድንያይት ሙነዘማት ሓድራም ዐለው። መስኡለት ማሕበር ወጠን አዋልድ አንሳት ኤሪትርያ አቅሊም ምግብ አሰይዳ አለም በላይ እተ አስመዐተ ከሊመት፣ ናይ ዮም ዓመት 8 ማርስ አዋይን ኢሰላም ወኢሐርብ እንደ አክተማ፣ ዲብ መርሐለት ሰእየት ወሰላም ዲበ ንትዐደ እተ ህሌና መደት ትትዓየድ ሰበት ህሌት፣ ፍንቲት ክምሰልተ፣ እብ ጀህት ብዕደት ህዬ መስኡልየት ብናእ ወጠን ክብድት ክምሰል ተአረፍዕ እንደ ሐበረት፣ ዶር አንሳት ክም ዲማ እግል ልዚድ ክምሰል ወጅብ አፍሀመት። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ እብ ጀህቱ፣ ዶር ወመሻረከት ጀብሀት ሸዕብየት ዲብ ሄራር ሕርየት ታመት አንሳት እንደ ዘክረ፣ ዲበ ሐልፈ መራሕል እብ ፍዕል አርአያሁ መሻረከት ወመሰባል እትለ ቢእት ለህሌት መርሐለት ሐዳስመ እበ ትወቀለት ክምሰል ለአተላልያሁ ክምሰል ደምን ሸርሐ። መመቅርሓይት መካትብ ሙነዘመት ምጅልስ ቅራን ዲብ ኤሪትርያ ሚስ ሱዛን ንጎንጊ፣ ግድለ ኤሪትርያ አንሳት እግል መሳዋት ለትረከበት ዐውቴ ክምሰል መሰል ለትትሸረሕ ክምሰልተ እንደ ሐበረት፣ እትለ መርሐለት ሐዳስ እብ አፍካር ሐዲስ ግድለሀን እግል ለአተላልያ ሰእየተ አከደት። እተ መናሰበት እግል ሕሽመት 8 ማርስ ዶር ኤሪትርያት አንሳት ለለሐምድ በራምጅ ዓዳት ልትቀደም እት ሀለ፣ ዲብ ድራሰት ሰነት 2016 ወ17 እተ ገብአ እምተሓን ሳምናይ ፈስል ምን 76 ምእታይት ወለዐል ለአምጸያ አንሳት ጀዋእዝ ተሀየበየ። በራምጃት እድንያይ አምዕል አንሳት ዲብ ለትፈናተ ድዋራት ዐድና ልትሰርገል ክምሰል አስመና ልትአመር። ፈርዕ ውዛረት ተዕሊም አቅሊም ምግብ ዲብ ዮም 7 ማርስ እት አስመረ ምን ወርሕ ሴፕተምበር 2018 እስክ ወርሕ የናይር 2019 ናይለ ሰርገለዩ በራምጃት ተቅይም ወደ። እተ መስኡሊን ለትፈናተ ጀህት ውዛረት ተዕሊም፣ ሙዲር ዓም ፈርዕ ክዳማት እጅትማዕየት አቅሊም ምግብ፣ ወካይል ምጅልስ ወልጃን ዋልዴን ለሐድረውቱ ተቅይም፣ ሰቡዕ ምዲርያት ወዲብ አቅሊም ለሸቅያ መአሰሰት ተእሂል ብሕተ ተቅይም ወራታተን ቀደመያ። እተ መናሰበት ዲብ ዐመልየት ደሪስ ወአድረሶት ለዐለ መካስብ ወድዕፍ፣ ቅያስለ ሐልፈው ወለተርፈው ደረሰ እብ ምእታይት፣ ቅያስለ አትካራም ምን አግሎ ተዕሊም ወአስባቡ፣ እተ ክምሰልሁመ እብ በቅዓት መአሰሳት ተዕሊም ወመጋድዕተን እፋየት ቀደመ። እብ አሳስለ ትቀደመ ተቅሪር እብ ደረጀት አቅሊም ቅያስ ሐሊፍ ዲብ መአንብተይት ዝያድ 93 ምእታይት፣ ዲብ ምግባይት 86 ምእታይት፣ ዲብ ካልኣይት ደረጀት 81 ምእታይት ክምሰል ዐለት ሸርሐ። እምበል እሊ፣ አትካራም ደረሰ ዲብ መአንብተይት ወምግባይት ደረጀት ዝያድ 1 ምእታይት ዲብ ገብእ፣ ዲብ ካልኣይት ደረጀት ላኪን 4 ምእታይት ክምሰልቱ ትሸርሐ። መጋድዕት እበ ከስስ ዲብ ሰለስ መድርያት በህለት ገላ ነፍሒ፣ በሪኽ ወሰረጀቃ መሕገዝ ሙደርሲን ክም ሀለ፣ ብንየት ተሕትየት ገሌ መዳርስ ዲበ ተአፈርህ ደረጀት ክም ህሌት፣ እግል ሙደርሲን ሐዳይስ ኢሃይብ ተእሂል ክምሰል ከምክም በርሀ። ሙሽተረከት ዲበ ወደው ህድግ ለሐምቀው ደረሳ ሰዳየት እግል ለዐሩ፣ ዲብ ወቅት ዕረፍ ወከረም ሰዳየት እግል ትግበእ እግሎም፣ መሕገዝ መዋሰላት ዲብ ዐመልየት ደሪስ ወአድረሶት መሻክል ሰብብ ሰበት ዐለ፣ ሐል እግል ልግበእ እግሉ፣ ሙደርሲን እብ በቅዓቶም እግል ልትየመሞ ለልብል አራእ ቀደመው። እት ደንጎበ መስኡል ፈርዕ ውዛረት ተዕሊም መምህር በላይ ሀብተጋብር ወሙዲር ዓም ክዳማት እጅትማዕየት እዳረት አቅሊም ኮሎኔል ገብረሃንስ ወልደገርጊስ ለትቀደመ ሱኣላት እቱ በሊስ ሀበው። ፈርዕ ሐርስ ወእርድ እቅሊም ግብለት ድድ ባልዒን ለብቱ ጠማጥም ዲብ ዐዳጋ ልትረአ ሰበት ሀላ፣ ሸዐብ እንደ አተበሀ እግል ልትዛቤ እግል ሐረስቶት፣ ትጃር ወለከስሶም ጀሀት ሕኩመት ዲብ ሀበያ መሓደራት አትፋቀደ። ለዲብ ዮም 7 ማርስ እት መዲነት መንደፈራ ለተሀየበ መሓደራት ዲብ ሐልፈ አያም ቅሩብ እብ አቅሊም ጋሽ ባርካ እንደ መጽአ ዲብ መትናፍዓት ለዘበ ጠማጥም እቱ ለትረአ መዋድ ስሙም እግል ልትሸነክ፣ እተ ክምስልሁመ ፈዛዐት ሸዐብ ወትጃር እንደ ዐቤት ምን መደረቱ እግል ለድሐኖ ለአመማ ቱ። መስኡል ፈርዕ ክዳማት መራቀበት አቅሊም አሰይድ ተስፋስላሴ ተስፋሚካኤል ዲብ ሀበዩ መሓደራት፣ እብ ደረጀት ዐለም እብ ሰበብ ድድ ባልዒን ዲብ ሰነት ሐድ 3 ሚልዮን ብቆት መትሰማም ወናይ 20,000 ሞት ክምሰል ሳድፍ እንደ ሸርሐ፣ ለዘህረት መቅደረት መዳፍዐት ሕማማት ክምሰል ተደፌዕ ምክና ክም ትሰቢብ፣ እተ ክምሰልሁመ ሰበብ ሕማማት ሰረጣን፣ ከላዊ፣ ናይ ዐቅል ወተንፈሶት መሻክል ወብዕድ ክምሰል ገብእ እንደ ሐበረ፣ ሐረስቶት ዲብ ጠማጥም ድድ ባልዒን እግል ሊደው ዶል ለሐዙ፣ ዲብ ፍሬ እንደ ኢባጽሕ እግል ሊደው ክምሰል ወጅብ ሐበረ። በዐል መቅደረት ዳፍዖት አብቃል አሰይድ ጴጥሮስ ሀብተሚካኤል እብ ጀህቱ፣ ጠማጥም ምን ሸትል እስክ ፍሬ መታብዐት ወነዳፈት ሰበት ተአትሐዝዩ፣ ለባልዒን ለነብር እቱ አካናት እንደ ፈረከ ደዋ ረሸዮት፣ ተብዕን እተ ልትረአ እቱ ወክድ ህይ ቀጠፍ ወብዕድ ሰበት ለአደምዕ ዋጅብ ቅያስ ደዋ ረሸዮት፣ ዲብ ጠማጥም ለገብእ ደዋ ህይ እንደ ኢለአቴ ቀደም 21 አምዕል እግል ልግበእ ክምሰል ወጅብ አብርሀ። ሙሽተርከት እብ ጀህቶም ለትሰመመ ጠማጥም ለልአዘቡ እስክ አትሓደጎት ሩክሰት ለትበጽሕ ምስዳር እግል ትትነሰእ እቶም፣ እግል ሐረስቶት አትፋዝዖት ወደርስ እግል ልትሀየብ ለልብል ረአይ ቀደመው። ድድ ባልዒን ደዋ እብ ዋጅብ ሐቆ ይትነፈዕከ እቡ ቄትላይ ቱ እንደ ቤለ ሙዲር ፈርዕ ሐርስ ወእርድ አቅሊም ግብለት አሰይድ የማነ አባይ፣ ሐረስቶት ደዋ ባልዒን እብ ዋጅብ እግል ልትነፍዖ እቡ ወእተዮም ምን ኬን ዓፍየት ወደማነት ሸዐብ አውለውየት እግል ልሆቦ ትፋነ። እት ምዴርየት ሰነይ እዳረት ደዋይሕ ፋንኮ ፍንጡር ለጸንሐ ሸዐብ ሰበት ከምከመ መትናፋዕ አሳሲ ክዳማት እጅትማዕየት ገብአ። መስኡል እዳረት ደዋይሕ አሰይድ እብራሂም መሐመድ እድሪስ እግል ኤሪና ዲበ ሀበዩ ሐብሬ፣ ስካን ዲብ ሰብዑ ሐይ ወ16 ደጋጊት እንደ ትከምከመው ክዳማት ተዕሊም፣ ዓፍየት፣ ማይ ወከህረበት ረክቦ ክምሰል ህለው ሸርሐ። ፋንኮ ፍንከ ከዛናት ፋንኮ፣ ፌስኮኢ፣ ገርሰት ሰበት ህሌት ስካን ምን ቅሩብ ዲብ ድዋሮም እተ ልትሰርገል ለህለ በራምጃት ዐማር እንደ ትፈረረው መናበረቶም ለአጠፍሖ ወበክት ሽቅል ራክባም ክምሰል ህለው አፍሀመ። ዲበ እዳረት ደዋይሕ ክልኤ መድረሰት ወኦሮት መርከዝ ዓፍየት፣ መሽሩዕ ማይ ወናይ 24 ሰዓት ከህረበት ህለ። አሰይድ እብራሂም እብ ተውሳክ ዲብ ኸጥ ሰነይ ፋንኮ ለህላ መሓዝ እት ሒን ከረም ዲብ ሐረካት መሻክል ሰብብ ሰበት ሀለ፣ ለከስሳ ጀህት መትሐሳር እግል ተህቡ አትፋቀደ። ስካን እብ ጀህቶም፣ እብ ሸዐብ ወሕኩመት ዲባ ባካት ልትሰርገል ለህላ በራምጃት ዐማር፣ ዲብ መናበረቶም ወዐቦትለ እዳረት ደዋይሕ ዶር ዐቢ ቀድም ክም ሀላ እንደ ሐበረው፣ እግል አድመዖቱ ክምሰል ከድሞ አከደው። ፈርዕ ሸቀላ ሸባባት ዲብ ምዴርየት አፍዐበት መትነዛምና እግል መትቀዳም ወጠንና እበ ትብል ስቅራት ካልኣይት ሙእተመሩ ሰርገለ። ዲበ እት መዲነት አፍዐበት ለገብአ ሙእተመር ዲበ ሐልፈያ ሰለስ ሰነት ናይለ ሰርገለ ወራታት ተቅሪር ልትቀደም እት ሀለ፣ ለፈርዕ መጋድዕት ምንመ ዐለ እሉ፣ ኢቱን ለዐለ በራምጃት እብ ዋጅብ ክምሰል ሰርገለ ሸርሐ። ለሙእተመር አዋይን ሰላም ዲበ ልትረቱ ለህለ ወክድ እግል ዐማር ወጠን እበ ትወቀለት ለንትበገስ እቱ ወክድ ልሰርገል ሰበት ሀለ፣ ዝያድ መስኡልየት ለለረፍዕ ክምሰልቱ ተሐበረ። ሙዲር ምዴርየት አፍዐበት አሰይድ አሕመድ መሐመድ ኖር ረጀብ ዲብ አስመዐ ከሊመት፣ ሙእተመር ለሓለፈዩ ቀራራት እት ፍዕል እግል ልውዓል እዳረት ምዴርየት ዶረ ክምሰል ቀድም አከደ። ዲበ አምዕል ዐቦት እበ ለልብል ርእስ እግል ሙሽተረከት መሓደራት ተህየበ። ሐይሰ ሙተቅብለትና ለስክ ለለትቀደመ አክባር ቀበት ዐድ ቱ ለዐለ። እዘ ለእቱ ንትዐዴ አክባር ካርጅ ቱ። ዲብ ማዳጋሽካር ምን ወርሕ ኖቨምበር 2018 እበ ቀንጸት ገሽለት ሕማም ኒፎ ዝያድ 900 ነፈር ክምሰል ሞተው ተቃሪር እድንያይት ሙነዘመት ዓፍየት አትአመረ። እበ ሕማም አምኣት ጽቡጣም ክም ህለው መጋድዕት ድፍድኢት ስዱፍ ሰበት ሀለ፣ ብዝሒ ማይታም እግል ልወስክ ክምሰል ቀድር ሀይአት ዓፍየት ለዐድ ሐበረው። አስክ እላ ጋብአት እበ ህሌት ፊራሮ ምን 26 ሚልዮን ሸዐብ ዐድ ሐድ 2 ሚልዮን ሌጠ ፍድኢት ክምሰል ነስአው ተአመረ ከህለ። እተ እቅትሳድ ድሁር ፊራሮ ፍድኢት ለዐንቅፍ ክምሰል ሀላ ለሓለት ምን ቅሩብ ለደሉ ጀሀት ትሸርሖ ዐለው። ሕማም ኒፎ እትሊ ወክድ እሊ ዲብ አውሮጳ ወአሜሪካ ብዝሐ ልትረኤ ክም ሀላ ተቃሪር ዓፍየት ዐለም ለአፍህም። ከገድም ሓይሳም መተቅብለትና ለእግል ዮም ዱሉይ ለዐለ አክባር ዲብ ልታም ሀላ።